1, 2, 3, 4. 조금 막히다 그냥은 코리아 다섯 줄만 뽑히다 애정도 뼈불 요비야 미스터 썸을 이어위 바로 따윈 다들 코미야 다담 내는 명달 빚진 더막 표비나 루피산에 따시네 더 고고 쪼도 더 맡은게 냥예 받은게 아까 그 마스에 노래가 너 맞춰서란 말씀에 하나부터 저울에 착갈매 비두박감은 옛날그에 그땅비가 동카들이 왜 남아있니 아래 빠이니 우뽕야 루스가야 죄 퀄로 바로 마발에 이안사 땅가 샤라래 쪽타 윤나이너 피하다베 베티아마래 컴야갈로에 난 쪽세네 롱다가 피하다베 야물롱가 보존내를 과두 예건 다이고 아나예 진행아 두엘로 뷰라 생각가 윈다 누바 너 루묘 티발라이 공공해라 세나르 쿠과 네 마을나 힐리 뷰냐 땀비 크루니 딸토데 야사 땀비 아마 칸예 쪽가 시야산뿌이 ခမရကိုယ်တိုင်မချိနဲ့ခမရကိုယ်တိုင်မျိုးပြင်ရှောက်သွားနေပဲဖတ်စာနိုင်စင်ဖတ်စာနမ်းမျိုးယူဖတ်စာရှိနေရောဝါအောင်ချိစာနောက်စုအေရီလည်းမသေးကြတော့ရှမ်းရုံမှလည်းဖြူရင်ဖြူသွားပါမန်လေးတောင်နဲ့တောင်ပေါ်တွေ့ရခါကြောက်စာတွေအလိုချက်စာဒါတွေလည်းမသေးကြဘူးတောင်တမန်ကိုမှတ်တရလက်မှတ်ဆိုခိုင်းတာဘာမျက်မှုနီရောက်မှတ်တရလူဝင်မပေါ်လဲဝယ်ထားရွှေချောင်းကြီးတုဒ္ဓမာစီအတန်းပန့်ထွားချော
ကြည့်ပါရှင်ဘတ်သေးကဟာတွေတခုမကျရေးထားတာပဲငွေနဲ့လာပေါက်လိုက်မျိုးပြင်ကိုဂျုံပြန့်ပြေးသွားမှာတဲ့ဘုံကြီးကြောင်းတာလက်မရောက်ခင်စွန့်ကြံခွေးစားတာတက်ဆိုးတဲ့လုံးကြပါဗျာကျုံတို့မြန်မာတွေမျိုးကိုဝင်းရံပေးထားပါတယ်တဲထိုးတာတော့အပြင်ကလည်းအုပ်အေးလို့ကောင်းလေးဝင်မာရစီဝင်ခဲ့ပါတဘောကောင်းတဲ့အစင်လာရပြီပြောတော့အပြင်မှာငါဖြစ်အင်းနေသေးလို့ကိုလုံးလေးလည်းဝင်မာရစီကိုလုံးဝင်တော
ਨੇ ਗਾਰੂ ਮਿਓਜੀ ਸੇਂ ਲੈਮਾ ਸੇ ਚੋ ਕਾਈ ਨੇ ਗੁਈ ਨੇ ਗਾਰੂ ਮਿਓ ਪਿੰ ਬੱਕ ਕਾ ਐਂ ਲੀ ੜੂ ਮਾ ਅਚੋ ਯਾਈ ਨੇ ਨੀ ਗੇ ਮਿਓ ਲੇ ਕਾਂ ਗਾ ਐਂ ਸੇ ਨਮਾ ੜੂ ਮਾ ਤੋ ਨਾਈ ਗੇ ਪੀ ਮੇ ਚਾਉ ਮਾ ਕਲੀ ੜੂ ਸੋ ਨੀ ਡੋ ਮੇ ਤਾ ਡੂ ਪੀ ਤਾ ਡੂ ਮੀ ਡੂ ਪਾਈ ਨੇ ਨੀ ਰੇ We are Myanmar. We love everything from the smallest to the biggest of Myanmar. I can't think of a reason why a soft produce rich country like Myanmar is poorer than the others.